ເຄ້ກເດີ ນີ້ ເຮົາມີໄຂ່ແດງກັບໄຂ່ຂາວຮຽບຮ້ອຍ ນີ້ກໍເອົາຕາມມາແລ້ວ ດຽວເຮົາຈະມາເຮັດເຄ້ກ ມີຄົນຊ່ວຍ ນັ້ນກໍຄືເອື້ອຍ ດຽວເຮົາຈະມາເລີ່ມເຮັດກັນເລີຍເດີ. ສ່ວນປະສົມຂອງມັນມີແປ້ງ, ນົມຈືດ ແລະກະໄຂ່ແດງ, ນ້ຳຕານ ແລະກະນ້ຳມັນ ແລະກະໄຂ່ຂາວນີ້. ນີ້ໃສ່ ເອົາອັນໃດໃສ່ກ່ອນ? ແປ້ງ ແປ້ງ ດຽວໆ ຮ້ອນແປ້ງ ດຽວຮ້ອນແປ້ງ. ເຮົາຈະເອົາແປ້ງໄປກ່ອນເດີນີ້. ບໍ່ຟ້າວໃສ່ ເຮົາຍັງບໍ່ໃສ່ເດີ. ໄດ້ຂອງທາງນີ້ມາແລ້ວເດີ ແລ້ວດຽວເຮົາຈະມາໃສ່ແປ້ງ ໃສ່ນ້ຳມັນລົງ ຫອມແປ້ງ ໃສ່ເທໃສ່ເລີຍແມ່ນບໍ່? ຄ່ອຍໆ ຄ່ອຍໆ ວ້າຍ ວາງກ່ອນ. ອໍ ແບບທີ່ດຽວນ້ອງເຮັດເອງ. ພັກຈົນກວ່າມັນສະເໜີດເດີ. ຮ້ອນກ່ອນ ມັນເຕັມນະ ເຮົາກະຮ້ອນກ່ອນ ເຮົາກະຮ້ອນ. ມັນຮ້ອນ ຈົນຮ້ອນຈັ່ງຊີ້. ອໍ ກັບຄືນ ຄ່ອຍໆ ມັນຊິຖ້ວມ. ຕອນນີ້ເຮັດໃຫ້ນ້ອງກ່ອນ. ໃຈເຢັນກັນເດີກ່ອນ. ເລັກນ້ອຍຄຽດໆ ເອົາແປ້ງໃສ່ ຕັກໃສ່. ຕໍ່ໄປເຮົາກໍຊິຕັກແປ້ງໃສ່ເດີ. ໃສ່ແປ້ງນີ້ ໃສ່ແປ້ງເຂົ້າໄປຫຼາຍໆ. ຂອບ ຂອບ ນີ້ ແປ້ງໝົດແລ້ວນີ້. ແລ້ວຕໍ່ໄປເຮົາກໍຊິເອົາເຈົ້ານີ້ມາຄົນ ຄົນໄປຄົນມາ. ນີ້ເຈົ້ານີ້ ເອົາຄົນໄປຄົນມາ. ຕໍ່ໄປໃສ່ອີ່ຫຍັງ? ໃສ່ ເທໃສ່. ເອົາຫຍັງເທໃສ່ບໍ່ທັນນີ້? ເທໃສ່ເດີທຸກຄົນ. ເທໃສ່ ຕໍ່ໄປເທນົມເຂົ້າໄປ. ຕໍ່ໄປເອົາໄຂ່ແດງໃສ່ເຂົ້າໄປ. ຄົນ ແລ້ວຕໍ່ໄປກະຄົນ ຈັ່ງຊີ້. ໂອເຄ ເຄ ເອົາມາ ຈັ່ງຊີ້ເດີ. ເທມາ. ຄົນດີໆ ໄໝ? ຄົນດີແລ້ວນີ້. ຕໍ່ໄປ ໂອ້ ເອົາມານີ້ ອຸ້ຍ ໃຫ້ກິນນ້ອງຫຍັງກໍມັນຈະຫາກັນນ້ອງ. ຢ່າຄົນ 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 ຢ່າຄົນ. ນີ້ເຮົາກໍມາຕີໄຂ່ຂາວເດີ ໄຂ່ຂາວກໍຈະເລີ່ມຈະເປັນຟອງ ຈະເປັນອັນເດີ ນີ້ ຄົນໄປແລ້ວມັນກໍຊິເປັນແບບຊີ້ ຄ້າຍໆ ຟອງບັບໂບ້ນີ້ ນີ້ ມັນດື້ໆ ຕອນນີ້ເຮົາກໍຊິໄຂ່ທີ່ເຮົາຕີໄວ້ແລ້ວ. ກໍຊິເອົາອັນນີ້ໃສ່ລົງໄປໃນນີ້ ມັນບໍ່ຍອມອອກ. ນີ້ ໃສ່ໃຫ້ໝົດເລີຍແມ່ນບໍ່? ນີ້ ຕັກມາຫຼາຍສ່ຳນີ້ເລີຍ ເຕັມບ່ວງເລີຍ. ນີ້ ນີ້ ເອົາມັນອອກ. ນີ້ມັນກໍເລີ່ມເຕັມແລ້ວ. ເອົາ ນີ້ ເປັນກ້ອນຂາວໆເລີຍທຸກຄົນ. ນີ້ທຸກຄົນ ເຮົາກໍຊິໃສ່ຈົນກວ່າມັນຊິໝົດກັນ. ວ້າວ ຕິດມື. ໃສ່ ໃສ່ເຂົ້າໄປ ໃສ່ ໃສ່ ມັນໄມ່ໃສ່ໃຫ້. ນີ້ ເອົາໃຫ້ຍັດເລີຍ. ທຸກຄົນ ມັນກໍໄດ້ແລ້ວເດີ. ນີ້ ຕໍ່ໄປເຮົາຊິເອົາມາໃສ່ໃນຖ້ວຍຄັບເຄ້ກແບບນີ້. ນີ້ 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 ເຮົາລ້າງກ່ອນ ຕ້ອງລ້າງກ່ອນທີ່ຈະເອົາເຈົ້ານີ້ໃສ່ເດີ. ນີ້ຈັກຖ້ວຍເນາະ. ເຮົາກໍຊິຕັກໃສ່ ຕັກໃສ່ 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 ນີ້ ຕັກໃສ່ຈົນມັນເຕັມເລີຍແມ່ນບໍ່? ນີ້ກໍ ເຮົາຈະຕ້ອງເອົາເນີຍມາທາກ່ອນເດີ ຄືໃສ່ເຂົ້າໄປ. ວ້າຍ ມັນຈະຈົມບໍ່ຈະຈົມ ໃສ່ໃນບໍ່ຈະຈົມ. ກ່ອນ ຈ້າ ຈ້າ ໂອ້ ນີ້ທຸກຄົນ ຂ້າງໃນມັນຈະເປັນແບບນີ້. ນີ້ເບິ່ງກົ້ນມັນນະ. ດຽວແປັບໜຶ່ງທຸກຄົນນະ. ນີ້ເຮົາກໍຊິມາໃສ່ເດີ. ນີ້ໃສ່ໄປສີ່ອັນແລ້ວ. ນີ້ລືມຖ່າຍຕອນໃສ່ໄປສີ່ອັນແລ້ວ. ການໃສ່ ພໍແລ້ວແມ່ນບໍ່ເອື້ອຍມີ? ພໍແລ້ວ ໄດ້ມາຫ້າອັນແລ້ວເດີ. ຕ້ອງທານີ້ກ່ອນແບບນີ້ ແລ້ວຄ່ອຍເອົາອັນເນີ້ຍຕັກເຂົ້າໄປ ຕັກເຂົ້າໄປ ເອົາເຄິ່ງໜຶ່ງພໍ. ໃສ່ເຂົ້າໄປເລີຍ. ນີ້ ພໍແລ້ວແມ່ນບໍ່? ຄືເຂົາຈະສັ່ງລະ ສັ່ງລະ ເຕັມແລ້ວອະ ເຕັມແລ້ວ. ນີ້ກໍໃສ່ ນີ້ໃສ່ອີກເລື້ອຍໆ ນີ້ໃສ່ຈົນກວ່າອັນນີ້ມັນຊິໝົດ. ແມ່ນຫ້າມຊອຍນ້ອງໃດ໋ ໂອເຄ? ຊອຍແຕ່ໃສ່ເນີຍ. ຫຼາຍໂພດແລ້ວ. ໃສ່ ໃສ່ ອອກກໍໄດ້ ບໍ່ອອກກໍໄດ້. ພໍແລ້ວເດີ ແຕ່ອັນນີ້ ດຽວເອົາໄວ້ນີ້ກ່ອນ ເຮົາທາເນີຍນຳ. ບ່ວງນີ້ບໍ່ໄດ້ຫວາ? ເອົານີ້ມາກ່ອນ. ອັນນີ້ ເອົາອັນນີ້ ເອົາອັນນີ້ທາ. ເອົາອັນນີ້ທາ. ນີ້ທາກ່ອນຫວາ? ແມ່ນ ທາໃຫ້ແບບແຊະ ສາວເປ້ ສາວເປ້ຢາກຊອຍຫວາ? ແຕ່ສາວເປ້ບໍ່ມີເງິນເກັບນະ. ເອີ ຊອຍໃຫ້ມັນແລ້ວໄວໆ ບໍ່ມີບ່ອນນັ່ງກິນເຂົ້າ. ໃສ່ ໄປນັ່ງກິນເຂົ້າຢູ່ນອກເອົາກໍໄດ້ເນາະ ຈັ່ງເຢັນ. ໂອເຄ ກິນເຂົ້ານອກບ້ານ ຫຼືມາກິນເຂົ້ານອກບ້ານ. ມັນກະເຫ່ຍຕິດຂອບເວີຍ. ຕ້ອງທາເນີຍເອົາໄວ້ກະໃຫ້ສາວເປ້ໃສ່. ບໍ່ ບໍ່ຮູ້ໜ່ວຍນະ 2,000. ຖ້າມັນຢຸດ ດຽວມັນກໍຍັງ ຄືບໍ່ເອົາບ່ວງເຂົ້າ? ໄມ່ເຄີຍແລ້ວ ອົບໂດນ. ໄມ່ຄ່ອຍນະ.